ସେଟା ବଡ଼ ବଡ଼ ଆଗରେ ତୋର ରାଗ ତତେ କେମିତି ମନେଇ ହବ ଜାଣି ପାରୁନାହିଁ ଆଜି ମୁଁ ଅଲି ଅଳି ଝିଅ ତୁ ଅଲି ଅଳି ଝିଅ ତୁ ପରି ଝିଅ କେବେ ଦେଖିନି ରେ ମୁଁ ସେ ଜ୍ୟାକେଟ ଉପରେ ମନ ପକା ମଝିରେ ଘର ପାଣି ଘର ନା ଜାହାଜ ଜାହାଜ ଏ ଘର ଜାହାଜ ଦେଖ ଜାହାଜ ଏଇଟା ଆଉଛି କେତେ ଦେଖ
खाली खाऊ मैडम आमर ये पोखरी तैयार चल चढ़े मान पैसा कि खाटा कि हेलो पैसा कि खाटा कि चिकन ही बेग में तो बेग उडानली सांगा या धरियो घुसाल ने या धरियो घुसाल पूज भेज रेस्टोरेंट दुसऱ्या कुठे भेटणार हॉटेलमध्ये एटीन फोटो उठा क्या वो जाओ पोई
ପଇସା ପାଣି କ'ଣ ଏଇଟା ପଇସା ପକେଇଛନ୍ତି? କିଛି କରୁନାହିଁ ତାକୁ ଯାଇପାରିବ ବାଟ କିଛି ନାହିଁ କିଛି ନାହିଁ ସୁନସାନିଆ मेरे तो और बस ସେଇ ବି ତାକି ତୁମେ ଢାଳି ଦେଉଛ ମୁତୁ ଜଣ ଆଇବା ଏଠି ପଇସା ନା କ'ଣ? डोळे भी बंद केले आहेत ना थोडं झालं ना घालून दे यार. घालून दे. हात पाय हा झाले ते डोळे उघडले हात पाय हवे दे बाय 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 बरे म्हणलं नाटके असले काय बाहेर ସେ ବଡ଼ ଖାଲି उधर है उधर ସେ କାଟା ଦେଲେ ଆମେ ଯେ ଗାଡ଼ି ପଇସା ଦଉ